ሰላመትና ትብጽሓኩም፣ ትሬም ወቅሩብ እንደገኩም በርናምጅና ታብዕ ለህሌኩም ሓይሳም መተቐብለት ቴሌቪዝዮን ኤርትርያ እንደትሌኮ ኣኽባር ቀድም ግልኩም ወሰልፍ የለዓባይ ርእሱም። ዒድ መውልድ ኣነበዊ እብ ነያረት ተዓየደ። እቲ ዓሰብ ሕቁቅ ኣጀኒት ለኸስስ እጅትማዕ ገብአ። ኣዝርእት ሙዴርየት ሰንዓፈ እብ ኬዋልት በተክ። ኔቶ ምን ሩስያ ሕሳቡ ግልውደ ኣሜሪካ ትትላከ። ነድበ ኣውስትራልያ ከሳሩ በዝሕ። ማሊ ሙሰላሒን እግል ትጋብህ ሊካ ትትቀደም እታ። ኣርእስተ ኣኽባር ታብዑ ጸናሕኩም፣ እዚ ዲብ ተፋሲሉ። ዒድ መውልድ ኣነበዊ ኣሸሪፍ ናይ ሰነት 1441 ህጅርያ ዮም 9 ኖቬምበር 2019 ዲብ ኩላ ወጠን እብ ነያረት ተዓየዳ። እት መዲነት ኣስመራ ምን ሰዓት 7 ሱብሕ ዲብ ሜዳን ጃምዕ ኣልኹለፋ ኣራሽዲን ዲብ ላለገበት ዓደት ውቁላም ሰብ ሰልጠት ሕኩመት ዲብ ኤርትርያ ለመርከዞም ሱፈራኦ ዲፕሎማሲይን ሜርሓት ደያነት ክስታን ክምሰልሁማ ሙእምኒን እስላም ለሓድረው እተ ዓደት ዒድ ርኢስ ሙእተመር ኣውቃፍ መዲነት ኣስመራ ኣሰይድ መሐመድ ስዒድ በሺር ዲብ ታሪክ መውልድ ኣነቢ ዲብ እዴና ለኣምጸያ ፍትሕ ሕድ ወሕውትነት ለረከዘ ሸርሕ ቀደመ። መመቅርሓይ ሽቅል ሙፍቲ ኤርትርያ ወኣሚን ዓም ለዓሊት ሀይአት ኢፍታእ ወሽኡን እስላምያ ኤርትርያ ፈዲለት ሼክ ሳሊም እብራሂም ኣልሙክታር እብ ጀህቱ፣ ግለ መናሰበት ለኸስስ ልእከት እብ መሰል እንደ ኣትለሓቆ ለሸርሓ መጥመጦር ለሕኩመት ኤርትርያ ምን ኣምዕል ሕርየት እንደ ኣስተብዴት ኣጀኒት ሕቁቆም እንደ ተሓፈዛ ዋጅብ መርዒት ወባለዮት እግል ልርከቦ ገብእ ለሀለ ጸገም እብ ፈርሀት ረቢ እንደ ትረበው ጀላብ እግል ልዕበው ዲብ መጃላት ተዕሊም ወሰኣል እዕላም ዝያደት መርዒት እግል ልግባእ እግሎም ለቡ ተኣምነት ሸርሓ። ሼክ ሳልም ዲብ ደንጎባ እብ መናሰበት ዒድ መውልድ ኣነቢ ኣሸሪፍ እግል ኩሉ ሸዓብ ኤርትርያ ወቅዋት ድፋዕ ሰናይና ቤላ። ለዓደት ናይላ ዒድ ደረሳ ከላዊ ቁርኣን መዲነት ኣስመራ ብኣቅረበው ግላ ዒድ ለኸስስ ኣናሺድ፣ ኣሽዓር ወብዕድ መዳሊት ስርጉይ ወጋምል ዓለም። ዲብ ኣቅሊም ግብለት በሐር ቀያሕ እት ኣከዶት ሕቁቅ ኣጀኒት ሀወኖት ዴራይ ለመድ ለለሀድግ ሰብ ሽርከት ላተን ጀህት ሕኩመት ወጀብህት ለሻረከው እቱ እጅትማዕ እት ዮም 7 ኖቬምበር እት መዲነት ዓሰብ ገብአ። ምን መካትብ መርከዚ ውዛራት ዓፍየት ወዐመል ወረዓዮት እጅትማዕየት ክምሰልሁማ ማሕበር ወጠን ኣዋልድ ኣንሳት ለመጸው ሰብ መቅደረት ዲብ ዴራይ ዐዋዲ እብ ዓመት ክሽቦ ኣንሳት ወህዳይ ምን ተሓት ዕምር ህዬ እብ ፍንቱይ ለሰብቡ ደረር ዓፍየት ወዐቅል ኣብሳር ሀወኖቱ እብ ሐስለት ተላ ፋይሕ ተውድ ሀበው። እግል ለሀደፍ እሊ ለሸቅያ ጀህት እብ ጀህት ጀህተን ወድያሁ ለዐለያ ወራታት እግል ሀላክ ወበዘሮት ኣርዛቅ ለዋለ ሰበት ዐላ፣ ለለደምዕ ወቀይ እግል ሰርገሎት ለትመቃርሐ ጸገም ሕበር እግል ልግባእ እንደ ኣትፋቀደው፣ እስክ እዳራት ደዋይሕ ለልትከረ ልጃን እንደ ትከወና ለአወቀ ክምሰል ሀላ፣ ክምሰልሁማ ምን ሰነት 2020 እስክ ሰነት 2024 ለልትመደድ እስትራቴጂካይ ስታት ዱሉይ ክምሰል ሀላ ሸርሐው። ናይ ዶሉ መስኡል ፈርዕ ውዛረት ዐመል ወረዓየት እጅትማዕየት ናይለ ኣቅሊም ኣሰይድ ዮሴፍ ፍስሃየ እብ ጀህቱ፣ ክሽቦ ኣዋልድ እግል መነዕ ዲብ ወቀሎት ፈሀም ለረከዛ ለትመቃርሐ ጅህድ ኣፍራዓት ሕኩመት ወሙጅተማዕ ክምሰል ለአትሐዘ እንደ ኣሸራ፣ እሱስ ለሀላ ልጃን እብ ጅድየት እግል ልሽቀት ላካ። እብ ጀህት ብዕደት ዲብ ረዓዮት ደረሳ ወአጀኒት ለትፈረረው ምን ኩሉ መዳርስ ናይለ ኣቅሊም ለትወከለው ሙደርሲን ወደረሳ ዲብ ኣከዶት ሕቁቅ አጀኒት ለሰደ ምህሮ ክምሰል ተህየባ ወኪል ኤሪና ሐበረ። እት ሙዴርየት ሰንዓፈ ለበሽላ ኣዝርእት ምን ዝላም ቀይም እግል ኣንገፎት ምን ዮም 22 ኦክቶበር እንደ ኣስተብዳ እብ መዓወነት ሸዓብ፣ ቅዋት ድፋዕ፣ ደረሳ ወሸቃለ ሕኩመት እብ ኬዋ ልትበተክ ሀላ። ለኬዋ ዲብ እዳራት ደዋይሕ ማይተራ፣ ቢሓት፣ ፎርቶ፣ ምራራ፣ ሩበ ነጻ፣ መዝገበ፣ ዝግፈት፣ ጨጓሮ፣ ዓዲ ሽሖ፣ ሰርሓ፣ ዓዲ በጊዕ፣ ሓኪር ወመጠራ ክምሰል ገብአ በዓል መቅደረት ዐማር ብቅል ዲብ ሙዴርየት ሰንዓፈ ሻብ ዑቅባይ መብራህቶም ሐበረ። እስክላ እግል 15 ኣምዕል እባ ገብአ ኬዋ ዓጪድ ዝያድ 5000 ሄክታር ሽዒር፣ ሽንራይ፣ ሐንፈጽ ወጣፍ ክምሰል ትበተካ፣ እሊ ህዬ 85 ምእታይት ክምሰል ሸምል እብ ተውሳክ ኣብርሃ። ሰብላ ኬዋ እብ ጀህቶም ዲብላ ሽቅል ልትረአ ለሀላ ሰርገል ናይላ ቀደምላ ለገብአ ሳፊ መዳሊት ፍገሪት ክምሰልቱመ ሐበረው። ሙዲርየት ሰንዓፈ ዮም ዓመት 11 ጅንስ ኣዝርእት ክምሰል ሸምል 10,000 ሄክታር ክምሰል ዘርአ ምን መክተብ ሐርስ ለሙዲርየት ለትረከበት ሐብሬ ተአፍህም። ዝክረት 40 ሰነት ተአሲስ ማሕበር ወጠን አዋልድ አንሳት ኤርትርያ ዲብ ለትፈናታ ድዋራት ዐድና ብለትፈናታ መዳሊት ልትዓየድ ሀላ። በአሳስላ መናሰበት ዲብ ሙዴርየት ጋሽ ለዓል፣ ሻምብቆ ወአቁርዳት ወራታት ኬዋ ወብዕድ ለለአትፋዝዕ በርናምጅ ክምሰል ሰርገለ ወካይል ኤሪና ሐበረው። መስኡል ማሕበር ወጠን አዋልድ አንሳት ኤርትርያ አቅሊም ጋሽ ባርካ አሰይዳ ይሕደጋ ዮሃንስ፣ ቀድየት አከዶት ሕቁቅ ወመሳዋት አዋልድ አንሳት ዲብ መጃላት ዐማር እባ ለአርእያሁ ለህለያ ዛይድ ወቀይ ክምሰል ደረዓ እንደ አሸረት፣ ሄራር 40 ሰነት ማሕበር ወጠን አዋልድ አንሳት ኤርትርያ እግል ስሙድ ወመሰባል አዋልድ አንሳት ኤርትርያ ለለአርአ ክምሰል ሸርሐት። እሊ ክእነ ዲብ እንቱ፣ አሰይዳ ይሕደጋ፣ ማሕበር ወጠን አዋልድ አንሳት ኤርትርያ ዲብ ሙዴርየት ናቅፋ መትነዛሙ እንደ አደቀባ ለሰተተዩ በርናምጅ ዐማር እብ ሰፋየት ወመቅደረት እግል ልሰርግል ለሀድጋ እጅትማዕ ወዳ። መስኡለት ለመክተብ አሰይዳ ራየት ዑስማን፣ ዲብ ፈዛዐት ለረከዛ መትነዛም አዋልድ አንሳት ለትሰርገለ መካስብ እግል ሕፍዘት ወዲብ ሄራር ለሳድፍ መታክል እግል መትዓዳይ እህምየቱ ዛይድ ክምሰልቱ እንደ አሸረት፣ ድንጉር ለመድ እግል ሀወኖት በርናምጅ አብድዮት ቅዌት እግል ሰርገሎት ጸገም ትሩድ ገብእ ክምሰል ሀላመ ሐበረት። ስካን እዳረት ደዋይሕ እንጅሓይ ሙዴርየት ስነይ፣ ዲብ ሒን ከረም እግል ልትከለቅ ለቀድር ለለዐዴ ሕማማት ክምሰል ጥጋዕ፣ ፍጋር ወብዕድ ሕማማት እግል ዳፍዖት ኬወ ነዳፈት ወደው። ስካን እግል ኤሪና ዲብ ለሀበዋ ሐብሬ፣ ዲብ ሒን ከረም ለለዐዴ ሕማማት ክምሰል ልትረአ እንደ ወደሐት፣ እግል መዳፍዐቶም ነዳፈት ድዋር ለአግደ ሕርያን ክምሰልቱ ሰበት ለአምኖ እግላ ኬዋ ክምሰል ነዝመው ሸርሐው። እዳረት ደዋይሕ እንጅሓይ ዲብ ሕዱድ ሰበት ህሌት፣ እግላ ምን መዐደይ ሕዱድ ለመጽእ ለለዐዴ ሕማማት ሀደፍ ክምሰልታ ለሐበረው ሀይአት ረአይ፣ ለኬዋ እሊ እግል ሀወኖት ለአመማ ክምሰልቱ ሐበረው። ሕድ እብላ ሸብህ ስካን መዲነት ስነይ ዲብ ሐረት እስብዳልየት ኬዋ ነዳፈት ክምሰል ወደው ወኪል ኤሪና አትአመረ። ገዲም ሙናድል መሐመድ አድም አሕመድ ሻግራይ እበ ሳደፈዩ ሕማም ዲብ ቀበት ዐድ ወካርጅ ልትዓለጅ ሐቆ ለጸንሐ፣ ዮም 9 ኖቬምበር ዲብ 67 ሰነት ምን ዕምሩ አስተሽሀደ። ዲብ ወርሕ ዲሰምበር ሰነት 1968 ዲብ ጀብሀት ተሕሪር ኤርትርያ ለፈግራ፣ ዲብ ሰነት 1970 ዲብ ቅዋት ሸዕብየት ተሕሪር ኤርትርያ ለተሓበራ ገዲም ሙናድል መሐመድ አድም፣ አስክ አምዕል ሕርየት ዲብ ለትፈናታ ውሕዳት ሕራበት ምን ጅንዲ አስክ ቃኢድ ክፈል ዴሽ፣ ሐቆ ሕርየት ህዬ ዲብ ሰነት 1994 ዲብ ውዛረት ድፋዕ እት እዳራት ሕኩማት አቃሊም ሐቆ ለትቀየራ፣ ዲብ እዳራት አቃሊም ጋሽ ባርካ ወቅብለት በሐር ቀያሕ እግል ሸዕቡ ወወጠኑ እብ መሰባል ለከድማ ምሕርባይ ቱ። ገዲም ሙናድል መሐመድ አድም አሕመድ ሻግራይ በዐል ፈራዕ ወአብ ሰለስ ውላድ ቱ። ዐደት ቀብሩ ሄኒ ፈጅር ዮም 10 ኖቬምበር ሰዓት 4 አልዐስር ዲብ መቅበረት ምሕርበት አስመረ እግል ትግባእ ቱ። ውዛረት ሕኩመት አቃሊም እብ እስትሽሃድ ገዲም ሙናድል መሐመድ አድም አሕመድ ሻግራይ ለትሰመዐ ሐዘን መሪር ዲብ ሸርሕ፣ እግል ዓኢለቱ፣ መሻቂቱ ወመልሂቱ ኤማን ለሀበኩም ትብል። ሐይሳም መተቅብለትና ሐቆ እለ መትዓደይት ህዬ አኽባር ካርጅ። ገለድ ሕልፍ ኔቶ ምን ሩስያ ወቻይና እግል ልምጽኡ ለትቀድር ፈርሀት አምን እግል ሀወኖት ጅህዱ እግል ለአደቅብ ስክርቴር ሽኡን ካርጅየት አሜሪካ ማይክ ፖምፔዮ ትላከ። ፖምፔዮ ዲብ ዮም 9 ኖቬምበር እት መዲነት በርሊን ጀርመን ዲብ ለሀበየ ሸሬሕ፣ ፈርሀት ናይላ ድወል ዲብ ዘይድ መጽእ ክምሰል ሀላ እንደ ሐበረ፣ አንፋር ሕልፍ ኔቶ ላተን ድወል ውሕደተን እግል ለአደቅበ አትፋቀደ። ስክርቴር ካርጅየት ማይክ ፖምፔዮ እላ ሊከ እላ ለአቀርብ ለሀላ፣ ርኢስ ፈረንሳ ኢማኑዌል ማክሮን፣ ኩላ መቅደረት ወተእሲር ኔቶ ዲብ ተሆጎገ ገይስ ክምሰል ህሌት ዲብ እሊ ለሐልፈ አያም ሐቆላ ለሀበዩ ሸርሕ ቱ። ስክርቴር ናይላ ገለድ ለብእቶም ሜርሓት አንፋር ድወል ሕልፍ ኔቶ፣ ኔቶ አግዳ ቅወት አምን አንፋር ድወል ክምሰልቱ እንደ ሐበረው፣ እብ ርኢስ ማክሮን እግላ ተሄበ ሸርሕ አስተንከረዩ። አሜሪካ ብዝሓት አዕዳእ ድወል ሕልፍ ቅብለት አትላንቲክ ኔቶ እግል ልድፍዓሁ ለወጅበን ሜዛንየት ደፍዓ ክምሰል ይሀለያ እንደ አትዓገበት፣ እግላ ገለድ ለትወድዩ ናይ ሰላዲ ተካሊፍ እግል ተአትካርሙ ክምሰል ትቀድር ዲብ ተሐዝር ጸንሐት ተ። እብሊ ህዬ ናይ ማል ቅወት ናይላ ገለድ እግል ኢልድዓፍ ፈርሀት ክምሰል ዐለት ናይ ቅሩብ መተቅብለት ሸርሖም። እምበል እሊ፣ ፍንጌ አንፋር ድወል ለሀላ ጂኦሲያሲያይ ፍርግ እብ ዶል ዶሉ ዲብ ፈይሕ መጽእ ክምሰል ዐላ መሐሊሊን ሲያሰት ሸርሖም። እትለ ሳምን እለ ዲብ ፋይሕ ክፋል አውስትራልያ ክሉቅ ለሀላ ብቆት ነድባዕ ዲብ አዳም ከሳር እግል ለአጅሬ ሐቆ ለአስተብደ ሕኩመት ናይ መደጋግ ልእከታት ሐላለፈት። እበ ብቆት አስክላ ሰለስ ነፈር ክምሰል ሞተው ለሐበረያ ወሳእል እዕላም፣ ዲብ ወላየት ዌልስ ወኮንስላንድ ናይ ተሕዚር ልእከት ክምሰል ተሐላለፈት አፍሀመ። ለነድ ለአስሓብብ ሰበት ሀላ፣ ስካን ዲብ ደማን ለቡ ድዋራት እግል ልግዓዞ ቱ መትፋቀድ ቀርብ ለሀላ። እባ ነድ ምን ልውሕዶ 150 አብያት ክምሰል ነዳ፣ ዐስሮታት አላፍ ሄክታር ድባዕ ህዬ ክምሰል ነዳ ተቃሪር ለሐብር። ምን ልውሕድ 90 ነድ ክሉቅ ክምሰል ሀላ ለሸርሐው ሰብ መዝ አውስትራልያ፣ እግል መራቀበቱ አላፍ ሸቃለ ወብዙሕ ሄሊኮፕተራት እት ፍሩራም ክምሰል ህለው አተመረው። ዲብ አውስትራልያ እብ ሰበብ መትባዳል ሓለት ጀው እብ ዶል-ዶሉ ብቆት ነድ ድባዕ ክምሰል ሳድፍ ወእብ ሰበቡ የህኒ ዲብ አዳም ወድዋር ከሳር ክምሰል ጀሬ ተቃሪር ለድዋራት ለአሽር። እት ማሊ ዲብ ዮም 8 ኖቬምበር ድድ መርዐደት ሙሰላሒን ለገብእ ዐመልያት ዐስከሪ እግል ልደቀብ ለልትላከ ፋይሕ አሴራር ሰላም ገብአ። ለአሴራር ሐቆ ሑድ አምዔላት ናይላ ዲብለ ደውለት ለጀረ ምን ልውሕዶ አርወሐት 50 ዐሳክር ለጀልፈ ህጁም እርሃብ ቱ ገብእ ለህላ። ዲብለ እት ዓሲመት ባማኮ ለትነዘመ አሴራር ሰላም፣ ሕኩመት መርዐደት እግል ደመሮት ለትወድዩ ህጁማት ዐስከሪ እግል ተአደቅቡ ሊካ ቅድምት ህሌት። መርዐዳይ ሐሽም ዳዕሽ መስኡልየት ናይላ ዲብ ሐልፈት ሳምን ለገብአ ህጁም ክምሰል ነስአ ለለሐብር ተቃሪር፣ እት ረአስ ዴሽ ማሊ ምነ ገብአ ሕድ ለሸብህ አሕዳስ ለትኬለመ ከሳር አዳም ለአጅራ ክምሰልቱ አፍሀመው። እሊ እት ደውለት ማሊ ጀረ ለሀላ እርሃብ ምን ወክድ ዲብ ወክድ ዲብ ልትኬለም መጽእ ክምሰል ሀላ ናይ ቅሩብ መተቅብለት ለሐብሮ። እት ሰነት 2012 ዲብላ እት ምውዳቅ ጸሓይ አፍሪቃ ለህሌት ደውለት ለትከለቀ መዋዲት እርሃብ እግል ሀወኖት ገብእ ለዐለ ናይ መንጠቀት ወእዲና ጅህድ አስክ እላ ለልትሐመድ ፍሬ ክምሰል ኢትረከበት ምኑ ልትሸረሕ። ሐይሳም መተቅብለትና አኽባር ዲብ እላ ታምም ሀላ፣ ምስላ ታርፍ ለሀላ በራምጃትና ንሓድገኩም።